ໄໝສູງຄ່າ ໄໝສູງພີ່ໆນ້ອງໆເຮົາຄ່າ ກູ່ທີ່ກູ່ຕາງທີ່ອັນປັນເອັນປັນແຮງສຽງຂ່າວໄຕ້ເຮົາຢູ່ຄ່າອໍ. ໃນຄາບຕອນນີ້ກໍເຂົາໄດ້ອອນເອົາພີ່ນ້ອງເຮົາຄ່າມາຖ່ອມຍິນຂ່າວງາວກ່ຽວກັບເລື່ອງ ມິນອອງລາຍລາດວ່າ ໃນປີໃໝ່ນີ້ໄດ້ຂັດໃຈກໍ່ສ້າງຂຶ້ນ ລຸ່ມດົງປອງຈຶ່ງແລ ຫ້ອງການອັນໄດ້ລຸກວາຍກວ່າຍ້ອນແຜ່ນດິນໄຫວແລ ໄດ້ກໍ່ສ້າງຂຶ້ນເສັ້ນຕາສາຍຕາງການກັບສິບກັນໃນຄ່າອໍ. ຈອມຈິກຊຶກມານມິນອອງລາຍລາດວ່າ ໃນປີໃໝ່ເມືອງມານນີ້ ໄດ້ໄລ່ຫັນການກໍ່ສ້າງຂຶ້ນ ລຸ່ມດົງປອງຈຶ່ງແລ ເສັ້ນຕາສາຍຕາງອັນໄດ້ລຸກວາຍຍ້ອນແຜ່ນດິນໄຫວນັ້ນໃນຍາວ. ມິນອອງລາຍລາດໄວ້ໃນລິບປືນເຜົາຂອງສິດຊຶກມານ ໃນວັນປີໃໝ່ນັ້ນວ່າ ແຜ່ນດິນໄຫວເມື່ອວັນທີ 28 ເດືອນມາດນັ້ນ ເຮັດໃຫ້ລຸ່ມພອງຫຼົງທີ່ເວງຫຼົງເນປີດໍ ລຸຫຼຽວກວ່າ ເຮືອນເຢກວນເຫດການ ລຸຫຼຽວກວ່າຮາວແຮງເສຕາ ຂອງສິດຊຶກມານອຳປືນເຜົາຂໍ້ມູນລອງລຸຊຸມນັ້ນສັງ ກຳລື່ນສຸດ ແລະ ຍອມຮັບວ່າ ໄດ້ໄລ່ຂຶ້ນກໍ່ສ້າງລຸ່ມພອງຫຼົງ ອັນໄລ່ລຸກວາຍກວ່າຕັ້ງນຳຕັ້ງຫຼາຍນັ້ນວ່າຈັ່ງນັ້ນໃນຄ່າອໍ. ມິນອອງລາຍລາດວ່າ ໃນພື້ນທີ່ອັນຍາເພແຜ່ນດິນໄຫວນັ້ນກໍ ໄດ້ຂັດໃຈເຮັດສ້າງການປົກປ້ອງຂຶ້ນ ເໝືອນໜັງກໍ່ສ້າງຂຶ້ນລຸ່ມດົງປອງຈຶ່ງນັ້ນຢູ່. ຍາມດຽວທີ່ລຸ່ມເນປີດໍ ອັນໄລ່ລຸຫຼຽວກວ່າທັງໝົດ ອັນອຳຈັ່ງໃຈໄລ່ນັ້ນ ປ້າເຈມລຸ່ມຊຶກ ທີ່ເຈເວງຢາຊີຣີ ລຸ່ມຈອມຈຶ່ງ ລຸ່ມຖານພອງຫຼົງ ການນອກເມືອງ ຈະໄດ້ລຸຫຼຽວຍ້ອນເພແຜ່ນດິນໄຫວໃນຄ່າອໍ. ຜູ້ມີບຸນພອນທີ່ເວງຫຼົງເນປີດໍລາດວ່າ ທີ່ອັນມັກໝັ້ນໄວ້ເປັນລຸ່ມໂຈຄາວນັ້ນ ເປັນລຸ່ມດາບຊຶກແລ ລຸ່ມຈອມຈຶ່ງ ແລະ ຮັບເປັນທີ່ລຸ່ມໂຈຄາວ ລຸ່ມຕະຫຼາດສູງສຸດແລ ລຸ່ມກຳພອງກໍເຮັດການແດນໄວ້ໃນໂຈຄາວທີ່ໂຮງກຶດລົດນັ້ນຢູ່ໃນຄ່າອໍ. ແຜ່ນດິນໄຫວເມື່ອວັນທີ 28 ເດືອນມາດນັ້ນ ເຮັດໃຫ້ເຮືອນເຢໃນເມືອງໂຮມຈົມ ໄລ່ລຸກວາຍກວ່າ 60,000 ເດີເລີ ວັດວາຜາຊື່ 3,514 ຫຼັງ, ໂຮງຮຽນ 2,366 ຫຼັງ, ໂຮງຫໍຫ້ອງການລຸ່ມ 3,678 ຫຼັງ, ຂົວ 155 ເສັ້ນ ຂອງສີຊຶກປືນເຜົາວ່າ ຈອງພະລາຊ້ຳ 5,620 ຫຼັງ ໄລ່ລຸຫຼຽວກວ່າໃນຄ່າອໍ.